ቲክቶከር ኦቶሮሞ ሆርዶፍተ ተባየ ቀበን ፈልመቱ ደምቦባ ሆርዶፍተ ተኩመ ዲበቶኮፍ ኩመ ጃተሚጃ ዶክተር ናፊ አድጌቱ ሆርዶፍተ ተኩመ ዲበቶኮፍ ኩመ ቶርባተመ ራቼ ተስፋይ ሆርዶፍተ ተኩመ ዲበቶኮፍ ኩመ ሰደተሚሸን ኦብሳ አብዲሳ ሆርዶፍተ ተኩመ ዲበቶኮፍ ኩመ ሰገልተሚያፉር ጫልቱ አማን ሆርዶፍተ ተኩመ ዲበለማፍ ኩመ ኩደለመ ማኪ ኦሮ ሆርዶፍተ ተኩመ ዲበለማፍ ኩመ ኩዳፉር ጀፋር ኮሜዲ ሆርዶፍተ ተኩመ ዲበለማፍ ኩመ ድግደሚሰዲ ኢብሲሻ ሆርዶፍተ ተኩመ ዲበለማፍ ኩመ ሶዶሚላማ አስሊ ኦሮሚያ ሆርዶፍተ ተኩመ ዲበለማፍ ኩመ ሶዶሚሰዲ ዳዊት የትም ሆርዶፍተ ተኩመ ዲበሰዲፍ ኩመ ኩደን አዲስ አለም ጌታነ ሆርዶፍተ ተኩመ ዲበሰዲፍ ኩመ ኩደ ሰገል ጂጂኪያ ሆርዶፍተ ተኩመ ዲበሰዲፍ ኩመ ጃተሚያፉር መስኪ መንጌ ሆርዶፍተ ተኩመ ዲበሸኒፍ ኩመ ዲግደሚሰዲ መንሱር ጀማል ሆርዶፍተ ተኩመ ዲበጃፍ ኩመ ጃተሚያፉር ሀያት ናስር ሆርዶፍተ ተኩመ ዲበሰገሊፍ ኩመ ሰገል